ሰኒ ዕላም ወሰኒ ማስያም ሓይሳም ወሓይሳት መተቅበለት ተለፍዝዮን ኤረትርያ፣ እግል ዮም ምዕል 10 የናይር ሰነት 2021 ዱሉይ ለህለ አክባር እንቀድምልኩም። አክባር ለቀርግልኩም መሐመድ ጅምዐ መሐመድ ዑመር አና። ከሰልፍ ለዐባይ ርእሱ። ዲብ ሐጋት አፍረዮት ወመናበረት ሐረስቶት እግል ልትጠወር ልትከደም ህለ። ርኢሰት መሕበር ወጠን አዋልድ አንሳት ኤረትርያ ዲብ ኦሮባ እግል ለሀለየ አንፋር መሕበር ሰሚናር ቅባለ ወዴት። ውዛረት ሐርስ ዲብ ምዴርየት መንደፈረ ወምነ ሐይሊ ዲብ ዓይለት ጨወጪት ወዘዐት። ዲብ ብሪጣንያ ዲብ 24 ሰዓት 6000 ሐዳይስ ሐማይም ኮሮና ሰጀለው። ስብር ናይላ ወድቀት ጥያረት ኢንዶኔዥያ ዲብ ጀዚረት ጃቫ ትረከበ። ዲብ እስጳንያ ስዱፍ ለሀለ ቅርሲስ መታክል መንበረት ሰብብ ሀላ። መክተብ ሐርስ እት ምዴርየት ሐጋዝ አፍረዮት ሐረስቶት እግል ልዕቤ ወመናበረቶም እግል ትስኔ ዲብ ሰነት 2020 በራምጅ ዐበይ ክምሰል ሰርገለ ሐበረ። እግል ሐረስቶት ለተሀየበ ዘሪእ ወጂብ፣ ብልቱግ ወዕፉን ወጂብ ዲብለ በዝሐ እዳራት ደዋይሕ ፍገሪት ሰኔት ክምሰል ትረከበት ምኑ እንዳ ሸርሐ ለመክተብ፣ ርዝቅ ንዋይ ወምኑ ለልትረከብ እተይ እግል ልዕቤ ለገብእ ጅህድ ሕበርመ ለትትሐመድ ፍገሪት ክምሰል ትረከበት ምኑ አፍሀመ። መስኡል መክተብ አሰይድ ኢዮብ ተስፋይ፣ ሐ ሐሊብ እብ ኑዕየት ወአፍረዮት እግል ትትበደል ወራታት አትጃናስ ክምሰል ገብአ፣ ዲብ አርበዕ ወአት ሐሊብ እበ ገአ ጀርቤ ፍገሪት ዐባይ ክምሰል ትረከበት ምኑ ሸርሐ። ክም ክፋል ናይለ በርናምጅ ዲብ ሰማን እዳራት ደዋይሕ 9000 ጨወጪት አፍያት እግል ዓይላት ግድዓት ክምሰል ተሀየበ፣ እግል ዝያድ 26000 ረአስ ምን ንዋይ ከደማት ዓፍየት ክምሰል ገብአ፣ እግል ሐድ 20000 ረአስ ምን ንዋይመ ፍድኢት ክምሰል ተሀይበት አሰይድ ኢዮብ ሐበረ። ዲብ ክል እዳረት ደዋይሕ ለህለው ሰብ መቅደረት ሐርስ ዲብ ሐረስቶት ለአሰቦቁ ለህለው ፈህም ዲብ ለሰርጉለ ወራታት ለለአትናይት ገብእ ክምሰል ሀለ እንዴ ሐበረ ህዬ፣ ዐማር ጀራዲን እበ ደቀበት እግል ለአተላሌ ህዬ አትፋቀደ። መክተብ ሐርስ ዲብ ምዴርየት ሐጋዝ ዲብ ደንጎበ ምን ንዋይ ዲብ አዳም ለለዐዴ ሕማማት እግል ልትከራዕ ዲብ ረአስለ እግል ንዋይ ለልትሀየብ ፍድኢት አዳም ለኢበሽለ ስጋ ወለኢፈለ ሐሊብ ምኑ እግል ልትደገግ ትፋነ። ዲብ አቅሊም ግብለት በሐር ቀያሕ ምዴርየት ምግብ ደንካልያ መትመዳድ መትነፋዕ ከደማት እጅትማዕየት እግል ልትአከድ ገብእ ለጸንሐ ጅህድ ለልትሐመድ ሄራር ስጅል ክምሰል ሀለ መመቅርሓይ ሽቅል ምዴርየት አሰይድ አድም ዐብደላ ሐበረ። እሊ ለከስስ ተቅሪር ሀለ ግና ከተፋሲሉ ምን ዓሸ ዑስማን። እግል ኤሪና ዲብ ሀበያ ሐብሬ አሰይድ አድም፣ ዲብ ሐልፈያ ሰኖታት ሕርየት ፍንጡር ለዐለ ሸዐብ ዲብ ሰብዕ እዳረት ደዋዬሕ ወ25 ደገጊት ሰበት ከምከማ ምን ቅሩብ መትነፍዓይ አሳሲ ከደማት እግል ልግባእ ክም ቃድራ ሸርሐ። ከደማት ታምም እግል ልዳሌ፣ ሓለት ጀው፣ መካሪት ምድር ወኢመወጠይ አግቡይ ምነ አግደ ዐባይ መሐለኪት ምንመ ዐላ፣ እበ ገብአ ጅህድ ትሩድ ለለአደምዕ ሽቁል ክም ሰርገለ እንዴ ሐበረ አሰይድ አድም፣ ቀደም ሕርየት እምበል ዲብ ዕዲ ለዐለት ሐቴ መድረሰት መአንብታይት፣ ዲብ ድዋራት ብዕድ መአሰሰት ተዕሊም ክምሰል ይዐላ እንዴ ሐበረ፣ እትሊ ወክድ እሊ 12 ናይ መአንብታይት፣ ክልኤ ናይ ምግባይት ወሐቴ ናይ ካልኣይት ደረጀት መዳርስ እተ ክምሰልሁመ አርበዕ ረውደት ክም ህለየ አብርሀ። እብ ዓመት እትለን 17 መአሰሰት ተዕሊም ለህሌት መሻረከት መዋጥኒን ለተአትናይት ክምሰልተ እንዴ ሐበረ፣ መሻረከት አንሳት ዲብ መአንብታይት 26 ምእታይት፣ ዲብ ምግባይት 11 ምእታይት ወዲብ ካልኣይት ደረጀት ህዬ 9 ምእታይት ሰበት ተ፣ አስክ እላ ጅህድ ክምሰል ለአትሐዜ ሸርሐ። አሰይድ አደም ዲብ መጃል ዓፍየት እበ ገብአት ክስአት ረአስማል ብዝሔ መአሰሳት ዓፍየት እብ 150 ምእታይት ክምሰል ዐባ፣ ማጥማጦር ለልትሀየብ ከደማት አትፋዝዖት ዓፍየት ህዬ ዲብ ወቀሎት ፈሀም ዶር ዐቢ ሰበት ቀደማ፣ መትነፋዕ ሸዐብ ለልትሐመድ ክምሰልቱ አትአመረ። እግል አድመኖት ዓያን ማይ እበ ሰርገለ ሽቁል ሰቦዕ እብ ጣቀት ጸሓይ ለሸቄ፣ 15 ህዬ እብ እዴ ለልትሀምበክ መሻሬዕ እተ ክምሰልሁመ፣ 14 ባስከት ሐን ምድር ሰበት ዳላ ስካን ዲብ ደማነት ማይ ጽሩይ መርህዮ ክምሰል ረክበው እንዴ ሐበራ፣ ዲብ ግንራሪብ በሐር ናይ ለህለያ ደገጊት ዕዲ፣ ካሩም ወአቦል መሓገዝ ማይ እግል ልርሄ ልትከደም ክም ሀለ ሸርሐ። ርኢሰት መሕበር ወጠን አዋልድ አንሳት ኤረትርያ ሰይደ ተካ ተስፈሚካኤል ዲብ አውሮፓ እግል ለህለየ አንፋር መሕበር ሰሚናር ቅባላ ወዴት። እተ ምን ዮም 23 ዲሰምበር ሰነት 2020 እስክ 5 የናይር ሰነት 2021፣ እግል መምቅራይ ጀሃት መንጠቀት ኦሮባ ልጅነት ቅስም ወመዳይን ለገብአ ሰሚናር፣ ርኢሰት መሕበር ወጠን አዋልድ አንሳት ኤረትርያ ዲብ ዶር መሕበር ወአንፋሩ ዲብ በራምጃት ዐማር ወብንየት ሰዋልፍ ተውዴሕ ፋይሕ ሀበት። ዲብ ዐዙመት ለገአት እግለን ለሻረከ ዲብ ምን ቃብል ለገአ ሰሚናር አሰይደ ተከአ፣ አንሳት ክመ ዲብ አምጽኦት ሕርየት መሻረከተን ዲብ ሕፍዘት ስያደት ወመዳፍዐት ዐማር ለሀለያ እንዴ አደቀበያ፣ ዲብ ዐመልየት መትዐዳይ ዲብ ተቅዪር እጅትማዒ እበ አደቀበ መትነዛም እግል ልሽቀያ አትፋቀደት። ክም ወጠን እንመልኮ አርዛቅ ዐባይ ውፋቅ፣ ውሕደት ወሰላም እግል ልትሐፈዝ ወልትደቀብ፣ ዶር መዋጥኒን እብ ዓመት ናይ አንሳት እብ ፍንቲት ምህም ክምሰልቱ እንዴ ሸርሐት ርኢሰት መሕበር ወጠን አዋልድ አንሳት ኤረትርያ፣ ዲብ አስበቆት ወጠንየት ወወቀሎት ፈሀም ዲበ ልትሰርገል ለሀለ ወራታት ዶር አንፋር እግል ልትደቀብ ክምሰል ወጅብ ሸርሐት። ውዛረት ሐርስ ወሬሕ ለዐማሩ ሐድ ሚልዮን ጨወጪት እብ ዐውል ራቴዕ እግል 4000 ዓይላት እግል ልትወዘዕ በአፍገረቱ ስታት፣ ዲብ አቅሊም ግብለት ምዴርየት መንደፈረ ወእምነ ሐይሊ እግል 796 ዓይላት ሐድ 20,000 ጨወጪት አፍያት ወዘዐት። ለእግል ኦሮት እብ ሕሳብ 15 ናቅፋ ለትወዘዕ ጨወጪት እግል ክል ዓይላት 25 ዲብ ገብእ፣ ዲብ ምዴርየት መንደፈረ 600፣ ዲብ ምዴርየት እምነ ሐይሊ ህዬ 196 ዓይላት መትነፋዕት ክምሰል ገብአያ ወኪል ኤሬና ሐበራ። እት መክተብ ሐርስ ምዴርየት እምነ ሐይሊ በዐል መቅደረት ተዋብ ደወሪ ሻበት ኤልሳ ክፍሌ ዲብ ሀበተ ሐብሬ፣ አግደ ሀደፍ ናይ እሊ በርናምጅ እሊ ዓይላት እብ ዓመት ዲብ ብሩር ለሀለየ ህዬ እብ ፍንቱይ እብ መቅደረተን እግል ለአትመቃርሐው ለቀድረ ጨወጪት አፍያት እብ ዐውል ራቴዕ አዳለዮት ክምሰልቱ እንዴ ሐበረት፣ ካልአይት መርሐለት ናይለ ወራት ዲብ በተለ ወሬሕ ክምሰል ትሰርገል አፍሀመት። ለጨወጪት እብ ጅንሱ ለተሐራ ወምስል ሓለት ጀው ናይለ ባካት ለገይስ ክምሰልቱ እንዴ ሐበረት፣ መራዐየት ዋጅበት ሐቆለ ገብአት እግሉ እተይ ሰኒ እግል ለሀብ ክምሰል ቀድርመ አከደት። ጨወጪት ለነስአየ ዓይላት እብ ጀተን መናበረተን እግል ትስኔ ውዛረት ሐርስ ወድዮ ለህሌ ጅህድ እንዴ ሐመደያ፣ ዲበ መጽእ ወክድ ዲብ ሳረዮት ሕማም ደወሪ ለነፌዕ ደዋ እግል ልዳሌ እግለን ሰእየተን ሸርሐያ። እብ ጀህት ብዕደት ዲብ አቅሊም ምግብ እዳረት ደዋዬሕ ዐዲ ጓዕዳድ፣ ወይዴስን ለአፍገረው 105,000 ናቅፋ ዲብ ዮም 9 የናይር እብ እዳረት እግል ለትሌላይ ዓይላት ግድዓት ካፈላ። እት ግድለ ሕርየት እበ ሳደፈዩ ምስክነ ክቡድ፣ ዲብ ሐን ውዛረት ዐመል ወራዐየት እጅትማዕየት ለጸንሐ ገዲም ሙናድል ሀብተገርጊስ ዘርኤ ተስፋዝጊ፣ ዲብ ዮም 9 የናይር እብ ሕማም ዲብ 61 ሰነት ምን ዕምሩ አስተሽሀዳ። ዲብ ወርሕ ኦክቶበር ሰነት 1974 ዲብ ቅዋት ሸዕብየት ተሕሪር ኤረትርያ ለተሓበረ ገዲም ሙናድል ሀብተገርጊስ ዘርኤ፣ ዲብ ዴሽ ቅታል፣ አሽቃል ብስር እዴ፣ ፈርዕ እትሳላት ተንዚም ወሽኡን እጅትማዒ እንዴ ትየመመ፣ እግል ሸዕቡ ወዐዱ እብ በቅዐት ወመሰባል ለከድመ ምሔርባይ ቱ። ገዲም ሙናድል ሀብተገርጊሽ ዲብ ወርሕ ኦክቶበር ሰነት 1985 ዲብ ደብር እመን ዲብ በዐለ መዐስከር እበ ሳደፈዩ ጀረሐ ዔጻት እገሩ ሰበት ሸለለ፣ አስክ አምዕል ሕርየት ዲብ ዕያደት ምሔርበት ምስኩናም ፖር ሱዳን ሐቆ ሕርየት ህዬ ሰልፍ ዲብ ሐን መሕበር ምስኩናም ሐርብ ምሔርበት ኤረትርያ፣ ሐቆሁ ውዛረት ዐመል ወራዐየት እጅትማዕየት ዲብ መዐስከር ምስኩናም መዐስከር ደንደን መራዐየት ገብእ እግሉ ጸንሐት። ገዲም ሙናድል ሀብተገርጊሽ ተስፋዝጊ በዐል ፈራዕ ወስስ ዋልድ ቱ። ዐደት ቀብሩ ህዬ ዮም ሰንበት ዐባይ 10 የናይር ሰዓት 4 አልዐስር ዲብ መቅበረት ሹሀዳ አስመረ ገብአት። ውዛረት ዐመል ወራዐየት እጅትማዕየት እብ እስትሽሃድ ገዲም ሙናድል ሀብተገርጊሽ ዘርኤ ሐዘና ዲብ ሸሬሕ፣ እግል ዓይለቱ፣ ፈተቹ ወናይ ግድለ መልህያቱ ኤማን ወሰብር ትተምኔ። ሓይሳም ወሓይሳት ሐቆለ ሐጫር መትዐደይት ዲብ አክባር ካርጅ። ዲብ ብሪጣንያ ዲብ ሐልፈ 24 ሰዓት ሐድ 60,000 ሐዳይስ ሐማይም ኮሮና ቫይረስ ክምሰል ሰጀላ ተቃሪር ዓፍየት ናይለ ደውለት ሐበራ። እሊ ዲብ በዐድ ብዝሔላ ሐመው ዲብ ዝያድ 3 ሚልዮን ውቁል ክምሰል ሀላ ለተቃሪር ለአክድ። ልክን ዲንቱ ዲብ ብሪጣንያ ዲብ ሐልፈ 24 ሰዓት ዝያድ 1000 ነፈር እበ ቫይረስ ክምሰል ሞተው ወዓም ብዝሔላ ማይቲን ዲብ ሐድ 81,000 ክምሰል ትወቀለ ልትሐበር ህለ። ብሪጣንያ እብ ሰበብ ኮሮና ቫይረስ እበ ጀሬት ሞት ዲብ ቃረት ኦሮባ ዲብ አወላይት ደረጀት ሰርዕት ህሌት። ሕኩመት ብሪጣንያ አስክ እላ 1,500,000 መዋጥኒን ፍድኢት ናስአም ክምሰል ህለው እንዴ ሐበረት፣ አስክ ክፍለት ለመጽእ ወሬሕ ፈብራይር ዝያድ 15 ሚልዮን ነፈር እግል ልትፈዶ በርናምጅ ክምሰል ባመ ተሀድግ። እብ ኮሮና ቫይረስ እብ ደረጀት ዐለም ዝያድ 70 ሚልዮን ነፈር ለሐመው እተ ዲብ ህለው ህዬ ሐድ 2 ሚልዮን ሞተው። ሰብር ናይላ ማሌ 9 የናይር ለወድቀት ጣይረት ኢንዶኔዥያ ዲብ ማይ ጀዚረት ጃቫ ክምሰል ትረከበት ሀይአት መንገፎ ለዐድ አትአመረት። ሰበብ ለብቆት እግል ልትአመር ሐብሬ ለሰጅል ክፋል ጣይረት ብላክ ቦክስ ተሐቂቃት ገብእ ዲብ ክምሰል ሀለ ለሰብለ ሰልጠት ሻርሐም ህለው። እግል ሓዚ ገናይዝ ዲበ ገብእ ለሀለ ወራታት ሓዚ ሰብር ግሮብ ገሌ አንፋር ክምሰል ትረከበ ተአመረ። ለ737-500 ለጅንሰ ጣይረት መዋሰላት 62 ነፈር እንዴ ጸዕነት፣ ዲብ ገበት ዐድ ዲባ ትበገሰት ዲቡ ወክድ አመታ ኢተአመረት ምን ራዳር ክምሰል ተሐበዐት ወሸረበት ተሀደገ። እት ወክድ ብጋሰታ ዝላም ወሓለት ጀው እኪት ምንመ ዐላ፣ ለብቆት እብ ሰበብ ኢብር ናይለ ጣይረት ለጀሬት እግል ትግበእ ክምሰል ቀድር ልትሐበር ሀለ። ኢንዶኔዥያ እብ ብቆት ጣይራት ወመሻክል አሰር ሩስያ ወኢራን ዲብ ሳልሰይት ደረጀት ክምሰል ትትረተብ ህዬ ተቃሪር ለሐብሮ። እብ ጀህት ብዕደት ዲብ ኢንዶኔዥያ ባካት ጀዚረት ጃቫ ወሓይዝ ወሀረአት ምድር ዲብ አዳም ወማል ከሳር ክምሰል አጅራ ልትሀደግ ሀለ። በብቆት ጠቢዐት ምን ለብሕድ 12 ነፈር ክምሰል ሞተው ወዕልቦም ለኢተአመረ ምክራዮም ቅዌት ክምሰል ህሌት ልትሀደግ ሀለ። እብ ብቆት ዲብ ብንየት ተሕትየት ከሳር ዐባይ ክምሰል ጀሬት ሕኩመት ለዐድ አትአመረት። ዲብ እስጳንያ ሱዱፍ ለሀላ ቀርሲስ ወራታት እጅትማዕየት ወእቅትሳድ መዲነት ማድሪድ ክምሰል አብጠረዩ ምን ለባካት ለቀደመ ከበር አፍሀመ። ለሓለት ጀው እኪት ዲብ እስጳንያ ዲብ ሐልፈ 50 ሰነት ምን አሳደፈ እሊ ለመስል ቴለል ለአኬት ክምሰል ተ ተቃሪር ለሐብሮ። እብ ሰበብ ለዛሂረት ምን ልውሕድ አርበዕ ነፈር ክምሰል ሞተው ተቃሪር ዲብ ለአክዶ፣ ዲብ ልደቀብ ገይስ ሰበት ሀላ ለከሳር እግል ቲዚድ ክምሰል ቀድርመ ልትሀደግ ሀለ። እበ ሓለት ጀው ዲብ 36 አቅሊም እስጳንያ እዋን ብጽዐ ክምሰል ተዐለነ ዔማታት አከደ። ለቴለል ለመጽእ ሰለስ አምዕል እግል አተላሌ ክምሰል ቀድር ሰብ መቅደረት ሜትሮሎጂ እስጳንያ ሕቡራም ህለው። ሓይሳም ወሓይሳት አክባር ዲላ ታማ ሰላም ንትርኤ።